ಶ್ರೀ ದುರ್ಗಾ ಅಷ್ಟೋತ್ತರಶತನಾಮಾವಳಿಃ. ಕಾರ್ಯಸಾಧನೆಗಳಿಗಾಗಿ, ದಿಗ್ವಿಜಯಕ್ಕಾಗಿ ದುರ್ಗಾ ಅಷ್ಟೋತ್ತರವನ್ನು ಹೇಳಿರಿ. ಓಂ ದುರ್ಗಾಯ ನಮಃ. ಓಂ ದಾರಿದ್ರ್ಯಶಮನ್ಯೈ ನಮಃ. ಓಂ ದುರಿತಜ್ಞೈ ನಮಃ. ಓಂ ದುರಾಸದಾಯೈ ನಮಃ. ಓಂ ಲಕ್ಷ್ಮ್ಯೈ ನಮಃ. ಓಂ ಲಜ್ಜಾಯೈ ನಮಃ. ಓಂ ಮಹಾವಿದ್ಯಾಯೈ ನಮಃ. ಓಂ ಶ್ರದ್ಧಾಯೈ ನಮಃ. ಓಂ ಪುಷ್ಟ್ಯೈ ನಮಃ. ಓಂ ಸ್ವಧಾಯೈ ನಮಃ. ಓಂ ಧ್ರುವಾಯೈ ನಮಃ. ಓಂ ಮಹಾರಾತ್ರೈ ನಮಃ. ಓಂ ಮಹಾಮಾಯಾಯೈ ನಮಃ. ಓಂ ಮೇಧಾಯೈ ನಮಃ. ಓಂ ಮಾತ್ರೇ ನಮಃ. ಓಂ ಸರಸ್ವತ್ಯೈ ನಮಃ. ಓಂ ಶಿವಾಯೈ ನಮಃ. ಓಂ ಶಶಿಧರಾಯೈ ನಮಃ. ಓಂ ಶಾಂತಾಯೈ ನಮಃ. ಓಂ ಶಾಂಭವ್ಯೈ ನಮಃ. ಓಂ ಭೂತಿದಾಯಿನ್ಯೈ ನಮಃ. ಓಂ ತಾಮಸ್ಯೈ ನಮಃ. ಓಂ ನಿಯತಾಯೈ ನಮಃ. ಓಂ ದಾರ್ಯೈ ನಮಃ. ಓಂ ಕಾಲ್ಯೈ ನಮಃ. ಓಂ ನಾರಾಯಣ್ಯೈ ನಮಃ. ಓಂ ಕಲಾಯೈ ನಮಃ. ಓಂ ಬ್ರಾಹ್ಮ್ಯೈ ನಮಃ. ಓಂ ವೀಣಾಧರಾಯೈ ನಮಃ. ಓಂ ವಾಣ್ಯೈ ನಮಃ. ಓಂ ಶಾರದಾಯೈ ನಮಃ. ಓಂ ಹಂಸವಾಹಿನ್ಯೈ ನಮಃ. ಓಂ ತ್ರಿಶೂಲಿನ್ಯೈ ನಮಃ. ಓಂ ತ್ರಿನೇತ್ರಾಯೈ ನಮಃ. ಓಂ ಈಶಾಯೈ ನಮಃ. ಓಂ ತ್ರಯೈ ನಮಃ. ಓಂ ತ್ರೇತಾಮಯಾಯೈ ನಮಃ. ಓಂ ಶುಭಾಯೈ ನಮಃ. ಓಂ ಶಾಂಕಿನ್ಯೈ ನಮಃ. ಓಂ ಚಕ್ರಿಣ್ಯೈ ನಮಃ. ಓಂ ಘೋರಾಯೈ ನಮಃ. ಓಂ ಕರಾಲ್ಯೈ ನಮಃ. ಓಂ ಮಾಲಿನ್ಯೈ ನಮಃ. ಓಂ ಮತ್ಯೈ ನಮಃ. ಓಂ ಮಹೇಶ್ವರಾಯೈ ನಮಃ. ಓಂ ಮಹೇಶ್ವಾಸಾಯೈ ನಮಃ. ಓಂ ಮಹಿಷಜ್ಞೈ ನಮಃ. ಓಂ ಮಧುವ್ರತಾಯೈ ನಮಃ. ಓಂ ಮಯೂರವಾಹಿನ್ಯೈ ನಮಃ. ಓಂ ನೀಲಾಯೈ ನಮಃ. ಓಂ ಭಾರತ್ಯೈ ನಮಃ. ಓಂ ಭಾಸ್ವಂಬರಾಯೈ ನಮಃ. ಓಂ ಪೀತಾಂಬರಧರಾಯೈ ನಮಃ. ಓಂ ಪೀತಾಯೈ ನಮಃ. ಓಂ ಕೌಮಾರ್ಯೈ ನಮಃ. ಓಂ ಪೀವರಸ್ತನ್ಯೈ ನಮಃ. ಓಂ ರಜನ್ಯೈ ನಮಃ. ಓಂ ರಾಧಿನ್ಯೈ ನಮಃ. ಓಂ ರಕ್ತಾಯೈ ನಮಃ. ಓಂ ಗದಿನ್ಯೈ ನಮಃ. ಓಂ ಘುಟನ್ಯೈ ನಮಃ. ಓಂ ಪ್ರಭಾಯೈ ನಮಃ. ಓಂ ಶುಂಭಗ್ನ್ಯೈ ನಮಃ. ಓಂ ಶುಭಗಾಯೈ ನಮಃ. ಓಂ ಶುಭ್ರುವೇ ನಮಃ. ಓಂ ನಿಶುಂಭಪ್ರಾಣಕಾರಿಣ್ಯೈ ನಮಃ. ಓಂ ಕಾಮಾಕ್ಷ್ಯೈ ನಮಃ. ಓಂ ಕಾಮಕಾಯೈ ನಮಃ. ಓಂ ಕನ್ಯಾಯೈ ನಮಃ. ಓಂ ರಕ್ತಬೀಜಪಾತಿನ್ಯೈ ನಮಃ. ಓಂ ಸಹಸ್ರವದನಾಯೈ ನಮಃ. ಓಂ ಸುಧಾಯೈ ನಮಃ. ಓಂ ಸಾಕ್ಷಿಣ್ಯೈ ನಮಃ. ಓಂ ಶಾಂಕರ್ಯೈ ನಮಃ. ಓಂ ದ್ಯುತಾಯೈ ನಮಃ. ಓಂ ಭಾರ್ಗವ್ಯೈ ನಮಃ. ಓಂ ವಾರುಣ್ಯೈ ನಮಃ. ಓಂ ವಿದ್ಯಾಯೈ ನಮಃ. ಓಂ ಧರಾಯೈ ನಮಃ. ಓಂ ಧರಾಸುರಾರ್ಚಿತಾಯೈ ನಮಃ. ಓಂ ಗಾಯತ್ರ್ಯೈ ನಮಃ. ಓಂ ಗಾಯಕ್ಯೈ ನಮಃ. ಓಂ ಗಂಗಾಯೈ ನಮಃ. ಓಂ ದುರ್ಗಾಯೈ ನಮಃ. ಓಂ ಗೀತಘನಸ್ವನಾಯೈ ನಮಃ. ಓಂ ಛಂದೋಮಯಾಯೈ ನಮಃ. ಓಂ ಮಹ್ಯೈ ನಮಃ. ಓಂ ಛಾಯಾಯೈ ನಮಃ. ಓಂ ಚಾರ್ವಂಗ್ಯೈ ನಮಃ. ಓಂ ಚಂದನಪ್ರಿಯಾಯೈ ನಮಃ. ಓಂ ಜನನ್ಯೈ ನಮಃ. ಓಂ ಜಾಹ್ನವೈ ನಮಃ. ಓಂ ಜಾತಾಯೈ ನಮಃ. ಓಂ ಶಾಂಭವ್ಯೈ ನಮಃ. ಓಂ ಹತರಾಕ್ಷಸೈ ನಮಃ. ಓಂ ವಲ್ಲರೈ ನಮಃ. ಓಂ ವಲ್ಲಭಾಯೈ ನಮಃ. ಓಂ ವಲ್ಯೈ ನಮಃ. ಓಂ ವಲ್ಲಲಂಕೃತ ಮಧಮಾಯೈ ನಮಃ. ಓಂ ಹರಿತಕ್ಯೈ ನಮಃ. ಓಂ ಹಯರೂಢಾಯೈ ನಮಃ. ಓಂ ಭೂತ್ಯೈ ನಮಃ. ॐ हरिहरप्रियायै नमः। ॐ वज्रहस्तायै नमः। ॐ वरारोहायै नमः। ॐ सर्वसिद्ध्यै नमः। ॐ वरविद्यायै नमः। ॐ श्री दुर्गादेव्यै नमः। श्रीदुर्गाष्टोत्तरशतनामावलिः सम्पूर्णम्।